आज्ञा मोर बेगुने नाली हारी घर छुआ पूरा कहू आपन को आटे पेटे ठियारू जुहारे हो साऊ अरे सोडू साऊ शांत मु तो जुहारे गले देखिलु केते मां शांतानिया होई जीती पूरा फूल मां शांतानी को मोरो दंडवत हईरे सोडू सब माँ माउसी सब शांत तो जुहार हो गले ए ग्राम पूरा लास्ट तक नहीं सहा लोक मद पी बहुत उत्पाद कर पूरा तल साई हाँ ए ग्राम गोटे डेंगुरा देवाक पड़ो बुझलु कि सहा आठे पेटे गोटे डेंगुरा नदेले ग्राम सहा लोक सुधरबे दबा हाँ सोडू पूरा नुआटा अरे सोडू ताहले डेंगुरा दे दो पड़ो आज्ञा शुण शुण आज ये बेगुनाली नुआ साई ग्राम जो दंड होती तेणु करी कौन व्यक्ति निशा पानी सेवन न करी दंड को सकाल पर्यंत उपभोग करेंगे जो व्यक्ति निशा पानी सेवन कर कूड़ पर ताला गोटे ठोकी दि जाव मोर कौन पूरा तो रास्ता सफा करी निरंते रास्ता आज्ञा हाड़ी कूले जनम हेली मदक मांस भोग कली
ମାଂସ ଭୋଜନ କରୁଥାଉ ପୁଣ ହଇରେ ସୋଡୁ କଥାଟା ଛାତିରେ ବାଜିଲେ ବି ଆହୁରି ପୁରା ନିଆକୁ ଲାଗି ଯୋଉ କହିବି ହଁ ସୋଡୁ ପୁରା ଆଜିକୁ ଡେଟରେ ଖାଉଛୁ ଆମେ ତ ଆଉ ଗୋମାଂସ ଭୋଜନ କରୁଥାଉ ପୁଣ ମାତାକୁ ପୂଜି ନିରନ୍ତେ ଆମ ହାରି ଜାତି ଚଣ୍ଡାଳ ମଦ ମାଂସ ସୁର ପ୍ରବଳ ଆମ ହାରି ଜାତି ଚଣ୍ଡାଳ ମଦ ମାଂସ ସୁର ପ୍ରବଳ ହଇରେ ସରୁ ଶଳା ଗାଁ ମୁଣ୍ଡେଇଛି ବୋଲି ଶଳା ସାହୁ ଶାନ୍ତ କଥା ନିହାତି ମାନିବାକୁ ପଡୁଛି ଯେତେବେଳେ ଡାକିଲେ ଶଳା ଡକ୍ଟର ପଡୁଛି ବୋଲି ଆଉଛି ଆଉ ସାହୁ ଶାନ୍ତଙ୍କ କଥା ମାନି କରି ସାହୁ ଶାନ୍ତଙ୍କ କଥା ମାନି କରି ଆଉ ପରିବାର ଧରି ଚଳୁଛି ସତେ ନମସ୍କାର ନମସ୍କାର ଶାନ୍ତକୁ କୋଟି ଜୁହାର ଶାନ୍ତକୁ ଏଠୁ ନମସ୍କାର ଆଜ୍ଞା ଓଳଗି ଯାଉଛି ଯେ ନମସ୍କାର ନମସ୍କାର ଶାନ୍ତକୁ କୋଟି ଜୁହାର ଦଶା ଦଶ ଥିଲେ କରିଦେବ କ୍ଷମା ଦଶା ଦଶ ଥିଲେ କରିଦେବ କ୍ଷମା ଅହିନ ଦ୍ୱିତୀୟ ଧର କହଣି ଗୀତ ଆଜ୍ଞା ଖାଇ ଯାଇ ଖଜୁରୀ ତାରେ ଆଜ୍ଞା ମୋ ମାଇପ ଅଛି ନୂଆସାହି ଗାଁର ଆଜ୍ଞା ବହୁତ କଥା କହି ଶିଖିଛୁ ତ ଆଜ୍ଞା ପ୍ରଧାନ ଆଜ୍ଞା ଆଜ୍ଞା ଏଠି ଜୁହାର ହଉଛି ଯେ ଆଜ୍ଞା ଏଠି ଉଡକି ହଉଛି ଯେ ଆଜ୍ଞା ହେଇପରି ମଜା କଲେ ହେଇପାରିବନି ତାହେଲେ ଆଜ୍ଞା କଣ କରିବାକୁ ପଡିବ ଟିକେ ସଫା କରିଦେବାକୁ ପଡିବ ସତେକି ଆଜ୍ଞା ଈଶ୍ୱର ପାର୍ବତୀ ବିରାଜମାନ କରିବେ ସେ କାମ ଆଜ୍ଞା ମୁଁ ଛାଡି ଦେଇଛି ବହୁତ ଦିନ ହେଲା ଆମ ନିରକ୍ରିୟା ଭାଇ ତ ଅମଳରୁ ତ ବଢୁ ଅମଳରୁ ସବୁ ମୁଣ୍ଡେଇଲା ସତେକି ଆଜ୍ଞା ନାଇଁ ଆଜ୍ଞା ହାତରେ ଟିକେ ଚକ୍ରାଟି ମାନେ ଆମର ଡ୍ୟୁଟି ନଥିଲା ଏଇନା ଆଜ୍ଞା ପୁରା ସରକାରୀ ଡ୍ୟୁଟି ସେ କାମ ଆଉ ଆମେ ଜମା କରୁନୁ ଆଜ୍ଞା କାମ କରିବ କିଏ ଆପଣ କରିଦଉନାହାନ୍ତି ଆଜ୍ଞା ହାତକୁ ମୁଣ୍ଡେଇ ଯାଉଥିଲୁ ଏଇନା ଆଉ ଆମର କରିବାକୁ ମୁଣ୍ଡ ନାହିଁ ନାଇଁ ଆଜ୍ଞା ବିଭାଗର ହେଇଯିବୁ ନାହିଁ ଆଜ୍ଞା ମୋ ବିଭାଗର ହେଇଛି ନାଇଁ ତ ମୋର ମନେ ପଡୁନାହିଁ ରେ ପ୍ରଶାନ୍ତ ଏ ବିଭାଗର ହେଇଛି କି ନାଇଁ ରେ ମୁଁ ବିଭାଗର ହେଇଛି ସତେ କି ତାହେଲେ ପ୍ରଧାନ ଆଜ୍ଞା ଟିକେ ମନେ ପଡେ ପକେଇବାକୁ ପଡିବ ସଡୁ ଭାଇ ତାହେଲେ କହୁଛୁ ଯେତେବେଳେ ଟିକେ ମନେ ପକେଇବାକୁ ପଡିବ ମୁଁ ବିଭାଗର ହେଇଛି କି ନାଇଁ ପୁରା ନାତିକିରି ଠଉକେ ମନେ ପଡୁନି ପରା ଆଜ୍ଞା ମନେ ପଇଲା ମୁଁ ଯୁଡେ ରଖିଛି ଆପଣ ନାଇଁ କରିଥିଲୁ ମନେ ପଡୁନଥିଲା ପରା ତାହେଲେ ଡାକିଦେ ଡାକିଦେନୁ କି ଯୁଡା ଆଜ୍ଞା ଯୋଡା ଯୋଡା ରଖିଛି ସବୁ ଦରକାର ପଡିଲେ ତା ନାନୀକୁ ବି ଶାଶୁକୁ ବି ଆଣିବି ସଡୁ ଶଳା ହାରିଆଣି ମାଗିନା ଘରେ ଗାଈ ମାଂସ ଖାଇକି ଶୋଇଥିବ କିସ ପୁରା ତ ଟିକେ ବାଗେଇକି ଠଉକୁ ମାଗିନାକୁ ହଲେଇ
ସଡୁ ସଆ ମାଗନା को इन्दी डाकबी जे सआ पलंग रे सोईथले बे उठी डाकी आइबो बुझलो हां सडू किलो हगिरी बहू हां पूरा तो किलो सुकटी बहू सआ डाको तो सुनु नहीं ताले समलपुरी खने देखि डाकबाहु पड़िबो देवगड़ी आपदरे सुनु नहीं पूरा डाकबा ठूक नहीं ना किलो विदेशरू आसी पी देई देसी आउ डाकुची छुआर बा किलो जिला देवगड़ ब्लॉक एरिया माल आउ बेगुनिया नाली मोर गा मोहिबर गरे तुम कनिया मोहिबर गरे तुम कनिया मो माई किनिया हरे सडू आउ आलो साड़ी झाड़ू नहीं आलो आलो साड़ी झाड़ू नहीं आ आलो साड़ी झाड़ू नहीं आलो आउ आलो साड़ी झाड़ू नहीं आ आसी कोरी देश पासु तोरा सब माइकना तो कहीं डाको मोर सुनो नहीं बरगड़ी कहलु से बरगड़ी होले काहे आज्ञा मोर डाको तो जमा सुनो नहीं काडर से लेगिरी टिके डाक सते की ठीक अछि ताले सडू हां हां सडू नाही मोर टोल तेल अछि सवा मारी देले पीड़ा घिची देबो कथरे एना क्ला समरंग रवती ला समरंग रवती सभारे डाके तोर प्राणपति आस झटती आसी झाड़ू परी देवा तिलर सब हरे सडू तोते देखिबे पंडित सिना नुहबी आज्ञा पानी मरिगला ना माइकना मा खाई गले तो डाकू आउ मा खाई गले मुंजी हेलानी ताले कोमिति डाकरी तीर्थड़ा जो नाडी गणई गिरी विभाग रो हेतिलु आज्ञा एई नाडी डाकले लागिरी फुस गिरी पड़े सते की आउ ठीक अछि ताले हिना खणको डाकबी आउ हां सडू हां आउ टिके हां हां कहले डेट छकी होती पूरा तो कहले हां तबे कांत डाकुची आस सभार रसवती लो मने अन्य भावना नकर रस हेलो नानी हेलो झिया ए मा कोन रजक तो के थोड़ा कलाने लो हेलो झिया पुणी कहछि मु तुम कांतल झिया हेलो सोना माउ तारा तुई मगांता रहिले विदेश जाई रस राज रे ए तेरा दिल की पाई
ହେଇ କଥା ପରା ବିଦେଶରୁ ଫେରି ଆଇଲା କେନ୍ କହୁଛି তুই পহ পহ বড়ু সকাল পাইলা তো ছেড়া দেলা ଆଜ୍ଞା ହେଇ ବିଦେଶରୁ ଆଜି ଆସିଛି ଫେରି ରସବତିଲ ତେଣୁ ମୁଇଁ ତତେ ଡାକଇ କଳା ମନିଲ हेलो नानी ए माँ कौन राजा कोजी विदेशରୁ ଆସିलो ତମେ ଯଦି ପ୍ରାଣପତି ଯାହା ପଚାରୁଛି କୁହ ଝଟତି ରସରାଜରେ କେଉଁଠାରୁ ହେଲା ଉତ୍ପତ୍ତି ନିରାକାର ମୋର ତଥ୍ୟ ନିରାକାର ମୋର ତଥ୍ୟ ଅରୁପତି ପିତା ଟୋଇ ମାତା ରସବତିଲ ऑन करना रखो नहीं ऑफ कर दो ସର୍ବେ ବେଳ ହୋଇଲି ମୁଁ ଯତ ରସବତିଲ हेलो नानी उत्पत्ति कथा कहीदेला ल झियो हेलो ल झियो सତରେ ଆମ କାନ୍ତ ହେଇतबे ल झियो ତା ପିତା ମାତା ନାମ ତା ଘର କୋଟି କହିଦବ ତମେ ଯଦି ପ୍ରାଣଧନ କେଉଁଠାରେ ବାସ କାହାନନ୍ଦନ କୁହ ବହନ ଏ ତ ଶୁଣିବେ ପଣ୍ଡିତ ଜନ ଲାଗୁଛି ଏରା ମୋ ମାଇକିନା ନୁହେଁ କା ଘରୁ ବୋଧେ ପଳେଇ ଯାଇଛେ ঘর কা ঘরু বাহার ନହେଲେ ମୋ ମା ନାମ ତ ଉଲ୍ଟା ପଚାରୁଛେ এটা পচারুছি যে রাম রাগি নাই বলি ଓହୋ ଆମ ଅଣ୍ଡରାଗି ନାଇଁ କି ନାଇଁ ଶଳା ମୁଁ ତାକୁ ଅଣ୍ଡରା ନା ବ୍ରହ୍ମା ମୋଟେ ପିୟର ଲୋ ବ୍ରହ୍ମା ମୋଟେ ପିୟର କାଶୀ କ୍ଷେତ୍ରେ ବାସନା ଗରିବର ହେଲା ଉତ୍ତର ନାମ ପର୍ବତରୁ ମେହେନ୍ତର ରସବତୀର ल झियो किलो पिता माता नाम कहीदेला ल झियो हेलो ल झियो सତରେ ହାଡ଼ି ଛୁଆ ହେଇଯିବ ल ଝିଅ ଢାଲ କଥା ବି କହିଦବ ଡଲାଟି କାହୁଁ ଜନ୍ମିଲା ବୁଝାଇ କହିବ ସବା ମଜାରେ ରସରାଜରେ ମନ ସାଧଇବ ଦୂର ଆଜ୍ଞା କିଶୋ ଭାବେ ଆଡ଼ିବର ଛୁଆ ଶଳା ସକାଳ ପାଇଲେ ଜଣା ନୀତି ପାର ଠୁକୁଛି এটা কইরা ମାଗନା ଏଇଟା ପଚାରୁଛି ଆଉ কইরে ଲୋକମ୍ବାରୀ ବୃକ୍ଷକୁ ନେଇ ତ୍ରିଶୂଳେ କାଟିଲେ ପାର୍ବତୀ ସାଇ ରସବତୀଲ ବିଶ୍ୱକର୍ମା ଗଢ଼ି ଦେଲେ ଯାଇ କଳା ମନି ल झियो हेलो नानी କିଲୋ ପଇଲା ପୁଅ ଢାଲ କଥା କହିଦେଲା ल ଝିଅ हेलो ଚାଲ ଟିକେ ମହୁରୀ କଥା ବି ପଚାରିଦେବା ତମେ ଯଦି ହାରି ପିଲା ମହୁରୀ ତିନି ଖଣ୍ଡ ପିଏ ଦେଲା ସନ୍ଦେହ ହେଲା ଏଇ ସଭାରେ କହିବ ଭଲା ଆଦି ମାତା ନିର୍ମାଣିଲେ
କୁନ୍ଦ ଦେବ ତିନି ଖଣ୍ଡ କଲେ ସପ୍ତ ସ୍ୱରରେ ଏ ଛୁଟା ବାଜିଲା କାଳି ମନ୍ତ୍ରରେ କହୁଛି Lazia. Halo, nani? Kila. Halo. Lazia. Halo. Challa gota jawasna batari deba. Kata tala bajarasa, kata tala bajarasa. Pujai koi basava mojare, rasora jore. Manasa de hai badura. ধর করে প্রকাশ রসবতিল ଆଉ ଛାଡ଼ି ଯାଉଛି ବିବିଦେଶ ରସବତୀ धीरे धीरे मैं जानी सबाकू गाँवर डोला कपुणी नव तरुणी
ଗଲେ ତା ଏ ଗো ମଉସା କଣ ହେଲା କହିବୁ ଏ ଗାଁ ଛାଟିଆକୁ ଦେଖିଥିଲ ଗো ହେଲ ରିଅ ହଁ ଗো ଆମ ଗାଁରେ ଧରି ପଳା ଯାଇଛି ରିଆ ମାଳ ଯାଇଛି ଛାଟିଆ ଏ ମା ଏ ବାଗଦାରି ଆମର ଯାଇଛି କୋଉଠି ଭେଟେଇଲ ତାକୁ ବୁଝିଲ ଏ ଢେଙ୍କାଲେ ଭେଟେଇଲି ତାକୁ ସାଡେ ତ ଭେଟେଇଲ ଯେ କି ଦେଖଲା ତମକୁ ଏ ମା କଣ ନ କଲା ଗো ମଉସା କହିଯା এই গা ছাটিয়া দেওয়ারা হাটিয়া গা দেওয়ারা হাটিয়া এই গা ছাটিয়া দেওয়ারা হাটিয়া গা দেওয়ারা হাটিয়া গো মৌসা କଣ ଲାଗିଲ ଝିଅ ଏ ମା କଣ ନ କଲା ଗো ମଉସା ଏଇଟା କିଏ କଣ କଲା ଯେ କହିଯା লটাই করা পুনি সদাই ଏ ଗো ମଉସା କଣ ଲାଗିଲ ଝିଅ ଏ ମା ଏ ଟକା ଦବ କଥା କହିଲି ଗো ମଉସା ସେ ଆଲ୍କ ଗଡ଼ିଆ କାଲି ନାଇଁ ଗো ମଉସା ଆଉ ଏ ଯୋଉ ଦୋକାନୀ କଥା କହିଲି ଗো ମଉସା ଦୋକାନୀ ଦୋକାନୀ କି ଏ ନକରି ଦୋକାନୀ ଯୋଉ ବାଗଧରା କଣ କଲା କିଲା ଝିଅ ଏ ମା କଣ ନ କଲା ଗো ସେଟା କହିଯା এই গা দুটানে বড় বেঈমান গো বড় বেঈমান এই গা দুটানে বড় বেঈমান গো বড় বেঈমান ଏ ଗো ମଉସା କଣ ଲାଗିଲା ଝିଅ ଏ ମା ସକାଳୁ ସକାଳୁ ଥଣ୍ଡା 3ଟା କି 4ଟା ରେ ନେଲୁ ଯେ ହେଲ ଝିଅ ଏ ତା ମାଇକା ନାଇଁ ଦେଇତା କି ଫିରି ଧରା ହେଇଥିଲା ନାଇଁ ତାଙ୍କ ତ ଦୁହେଁ ଯାକ ସ୍ୱାମୀ ସ୍ତ୍ରୀ ଯାକ ଥିଲେ ହଁ ଗো ତମେ ହାଡି ଆଣି ମାଇକିନା ଯଦି କେତେବେଳେ ତାହେଲେ ହାତଟା ମାରି ଦେଇଥିବ ନାଇଁ ମାରି ଗো ମଉସା ଆଉ ନାଇଁ ମାରିକିରି ଏଟା ଫିରି ଆମେ ମାଗଲୁ ଯେ ନାଇଁ କଲା ପରା ତା ମାଇକିନା ହୀରା ନାଇଁ କଲା ହଁ ଗো ହୀରା ନାଇଁ କଲା ଏ ମା ଥଣ୍ଡା 4ଟା ଆଣିଲୁ କି ନାଇଁ ମଉସା ହଁ ଏ ଫିରି ଆସେ 3ଟା କି 4ଟା ରେ ନାଇଁ ଦେଲା ହେଠୁ କିରା ଦେଲା କାଠି ଚକଲେ ହଁ ଗো ମଉସା କାଟି ଦେଲେ ଗୋଟେ ଧରେଇ ଦେଲା ଧରି ଦେଠୁ ଧରି ଦ পয়সা দেখে গনে পুনি সদাই ଗো ମଉସା କଣ ଲାଗିଲା ଝିଅ ଏ ମାଇ ବେଗାଳି ଟଙ୍କା କଥା କିରା କହିବି ଗো ମଉସା ହେଲେ ଝିଅ ଆମ ଗାଁ ତ ଟୋକାରା ଯାଇ ଏଠି ହାଇଦ୍ରାବାଦ ଓ ହାଇଦ୍ରାବାଦ ଏ ବାଘ ଧରା ହାଜିଆରେ ବଇଛି ଜଙ୍ଗୁଛି କିନି ମୁଲୁ କଲା ତମକୁ କିଲୋ ଏ ମା କିରା କଲା ହଁ ହାଫରି ଦେଲା ଗো ଖାଲି ମଉସା ହଁ এই গা টাকা দাঁড়া কারান্তি দাঁড়া কারান্তি দাঁড়া এই গা টাকা দাঁড়া কারান্তি দাঁড়া কারান্তি দাঁড়া গো মৌসা କଣ ହେଲା ଝିଅ দেখো তো কিনি মুলুর মুলুর হসু দিয়ে বাঘ ইয়ার উপরে বসি ତମେ ତାକୁ କାଇଁ ଅନଉଛ କି সে অনেলে আমি নাই অনেক মৌসা କ୍ଷୀରା ମୁଣ୍ଡି ଦେଲେ এ ନାହିଁ বাঘ ধরা কে ভালো চলো দিনা ফুটাই দেওয়া কথা କହିଯା দেখিলে তাই কার পুনি সদাই গো মৌসা କଣ ଲାଗିଲା ଝିଅ এ মা খাইলু পিলু শুইলু গো ହଁ এ অধা থেকে কে ডাকলা গো মৌসা କିଏ ଡାକଲା ও গো କିଏ ଜାଣି କିଏ ଆଇଲା ଯେ ଆମ ଘର ବାଥରୁମରେ ବଇଲା কিয়ে গো କିଏ ଜାଣି କିଏ ଯେ এ କାଳିଆ মা তোমায় জানছো সিনা আমি আর জানিছু ସବୁ କ୍ଷୀରା ନାଗିଛି କିଏ আমার কিরা লাগে ହଁ এই গাঁ তো আমার সব সব লাগতি ହଁ ସମସ୍ତେ ନାଗତି ହଁ গো କିଲୋ ତମ ଘରଟା ଆସିକି লো নানি হ্যালো ঝিয়া দেখলো কিরা কহু যে এগো মশা କଣ ହେଲା ଆମ କହିଥାନ୍ତେ 6 ମାସ 6 ମାସ ହେଲା ବିଦେଶରେ କିଲୋ ଝିଅ ଆଜି ପହଞ୍ଚିଛି ହେଲୋ ଝିଅ হ্যালো ଯଦି ଆଜି ପହଞ୍ଚିଛି ଗো ମଉସା ଗଲେ କୁଆଡେ ଗଲେ କୁଆଡେ ହେ ତାକୁଡେ ଯୋଉ ଠାଲ ଘରେ ଟେଢା ନାଇଁ ମିଳେ ହଁ ଗো ମଉସା ହେ ପାଉଛ ପାଇଯାଇଛି ହଁ କି ହଁ। ଲେ ଗଲେ ଭେଟବୁ ଗো ମଉସା ଥିଅର ଗୋଟେ ଟକୁ ନହେଲେ ପଚାରି ଦବ এই চারটা তো পাকে গো মଉসা ହଁ, ହଁ, ହଁ। ঠিক আছে গো মଉসা যাଉଛି যা যা এমতে ডেলা ধরিনে এ ঘন নির্মা মতে ডেলা ধরিনে এ ঘন নির্মা বুতর মৌন পি দেইছু মজলান তুই পড়ে রইছু বুতর মৌন পি দেইছু মজলান তুই পড়ে রইছু বুঝাই হতালি না বুঝাই হতালি
ଏଇଟା ଜୁହାରବେ ଗୋଟେ ଜୁହାର ହଁ ପ୍ରଧାନ ଆଜ୍ଞା ହଁ ଜୁହାର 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 ଆଜ୍ଞା ହଁ ଆଜ୍ଞା ଆପଣ ଏଇଟା ଠକୁଆ ଏ ଆମ ଗାଁ ସାରା ସବୁ ଇଏ ଠକୁଆ ଆଜ୍ଞା ମାଗନାକୁ ଡାକିଦେ କହିଲେ ହଁ ଡାକିଦେଲି ଶୁଣ ମାଗନା ତ ଦେଖା ଦର୍ଶ ନାହିଁ କିଏ ବାହାରୁ ଖାଲି ଚିଲେଇଲା ଚିଲେଇଲା ଖାଲି ପଚାରି ତ ନେଲା ହଁ ଶୁଣ ମାଗନାର ତ ଦେଖା ଦର୍ଶନ ନାହିଁ କିରେ ତୁ ତ ଏ ବାଟେ ବାଟେ ଯିବା କଥା କାଠ ନାଳି ବାଟ କାହିଁ କାମନା ଗୁଡି ବାଟ ଆଇଲୁ କି ଆଜ୍ଞା ବୁଲିକିରି ଟିକେ ଆଇଲି ଭାରି ଆଉ ବୁଲିକିରି ବେଳା ତ ଏଇ ବାଟ ଫେର ପଳେଇଲେ ହେଟିକି ଆଉ ମୁଁ ବି ଏଇଟା ମାଲ ଟିକେ ଚଢେଇ ଦେଇକି ଆଇଲି ଭାରି ଆଉ ତାଙ୍କଟେ ତ ଚଢେଇଥିଲୁ ପୁରା ତ ଟେଳାରା ଥିଲା କି ନାହିଁ ହଁ। ଚଢେଇ ଦେଇକି ତୁଇ ଯାଇଲି ଭାରି ଆଉ ମୁଁ ଯୋଡ଼ିକି ବଟେଇ ଦେଇଛି ନି ଯୋଡ଼ିକି ଯାଇଥିଲୁ ଆଜ୍ଞା ଏଇଠିକି ମୁଁ ବଟେଇ ଦେଇଛି ଆଉ ଗଲେ ବେଟେବି ଗଲେ ସାଙ୍ଗେ ସାଙ୍ଗେ ସତେ ତ ମାରା ମାର ঠিক আছে আজ্ঞা ফের চড়ে গিরাইবে আমার দাদাকে আনতে জরগ পকাই দিব নজর ছাড়ি গেল গো শোনাব କଣ ହେଲା हे मा प्रधान आखर एनी बना ना जानथिली गो ଆଇଲେ ପ୍ରଧାନ ତମେ ଆଇଲ ମଉସା କିନ୍ତୁ କାହା କଥା ବୁଝିବି ମୁଁ एगा प्रधान आखर ତମେ ଠକା ଠକା ତମ ବଳ ସଜାଗ ଠକ ବୋଲି ଜାଣିନଥିଲ ଗো ମଉସା ଇଆଡେ ଆମର କୁକୁର ଛୁଆ ଯୋଡିଏ ରଖିଯିବେ ସିଏ ଯେ ଆମକୁ ଠକିବା କଥା ଗো ମଉସା एगा मौसा आजने आजे मिठुडा की रखी देटा ठकटा ମିଷ୍ଟୁଟା ବି ଅଛି हां ପେଟୁ ବି ଅଛି କାତୁ ବି ସବୁଟା କଟକ ହେଲୋ ହାଡିଆଣିରା ତ ଗୋଡେ ସପି ଅଛି ये मा सतुई नाइतले एते बाटा हेतु କିଲୋ ହେଦିନ ତ ଆଇଥିଲ ସୋମବାର ବଜାର ଆମ ଘର ବାଟେ ଦେଇକି ଗଲ ଯୋଉ ନେଇଗଲ ଯୋଉ 5 ଟଙ୍କା ମୋ ନାତୁଣୀ ଯୋଉ ପାୟ हां ଉଡେଇ ଯିବା ସେ ଆଣିଲେ ସୁବିଧା ଏକା ମଉସାର ତ ନିଷ୍ଠୁରୀଟା କିନ୍ତୁ ଭଲ ଗୋଟେ ଯିବ ତ ନିଷ୍ଠୁରୀଟା ତ तो माले उडे से मोहल उठे ତମେ जीव ତ ଏଡେ ସପି ରାଖ ଆଉ ବେଟେଇଲନି ନାଇଁ ମଉସା ଏ ଆମ ବାରି ବାଟେ ଚାଲେ ଯାଉଥିବୁ हेलो नानी ହେଲେ ଝିଅ ए मा प्रधान आखर कुकुर थिबे लो ନାଇଁ ଲୋ ବାନ୍ଧି ଦେଇଛି ओ ए मते हांडिया बुरे उधार देथा ए मोरे टंका पैसा किछि नाही न मोर दिल देखि करि देखा मोरे टंका पैसा किछि नाही न मोर दिल देखि करि देखा हांडिया बुरे देता हांडिया बुरे देता मोरे टंका पैसा किछि नाही न मोर दिल देखि करि देखा একেনে ছাড়ি গল গো সোনা কনিয়া মর একেনে ছাড়ি গল গো সোনা কনিয়া মর চারিদিক দিশুছে অন্ধার গো সোনা কনিয়া মর নাই লাগে বুক সুস্থ ছাতি হয়ে ধক ধক নাই লাগে বুক সুস্থ ছাতি হয়ে ধক ধক হরে শোনু এ তাকর ঘইতাকে আনুছে ডর গো সোনা কনিয়া মর এখানে ছাড়ি গল গো সোনা কনিয়া ଆପଣ ତ ଖାଲି ଠକି ଚାଲିଛେ ଯୋଡେ ପଠେଇଲେ ତ ମାଗନା କୁକୁର ଛୁଆରେ ବି ନାଇଁ ଭେଟେଇଲୁ ନାଇଁ ତ ଆଜ୍ଞା ନାଇଁ ତ ଜମା ନାଇଁ ଆଉ ଥରେ ଖୋଜି ଦେଖୁ ଦେଖି ଦେଖି ଇଆଡେ ରନେଇ ଦେଖ ଇଏ ଭଗବାନ ଖାଲି ତ ଝିଲମିଲାଲା ଦିଶୁଛି ଆଉ ଏଇ ବାଟେ କୁଆଡେ କୋଉ ପଟେ ଆଜ୍ଞା এত লাইটটা জ্বলেগিরি দেখছি মতে এই পটা চারিআড়ে দেখেব যাও ଏଇ ବାଟେ কোন পটে আইলো মা
प्रधान आज्ञा खाऊ नहीं जाए मु नले अधिक बाठ एयार तो आज्ञा किछि नहीं जमा घाटा आज्ञा ए बाटे आओ ये भगवान देवी तो आओ कोरा एरा आज्ञा नुहे ना आज्ञा ताले सतगी हाँ हेती लाई तो माइगना डोल लाओ तो चिकना बोल लगाई दी सुजिया सरकार को डबल हाँ पूरा तो तोर माइनो धर्म नहीं माइनो धर्म अच्छे आज्ञा मु जदि आपन को गाँव में कोई देली मो माइनो धर्म सहाय बेगना नाली गाँव तो सब शिखी जीवे आम गाँव में बेसी मधु आछती तोर माइकना कहता को नाती देबे पूरा ना देला जाइग्री हेला आज्ञा माइनो धर्म देखे देबी ठीक अच्छी मालो भैया रणचंडी मत छाड़ी तो छुआ पिला को खालो मा धर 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 रखे थ बा जीव रखे थ तुम गाँव में बांटवी देवे आज्ञा किसी नहीं मु कहली जे हाड़ियाणी तोड़ू इंदगिरी तोड़गिरी इंदगिरी जुहार कला पहला जुहार को घोतार छुआ हिंद कहला हाँ छुआर बापा हाँ देखी कोड़ा हाँ देख हाँ तो तक हाँ कर तो देखी हाँ प्रधान खाली टिके टिके बोली मुई किसी नहीं कहली टिके टिके बोल बोली नहले आरो आड़े बोली दी था रे आज्ञा जुड़े धरे जुड़े माइक ना कोई ना 10टा नदी देवी मुई सवा छाड़ी नहीं इनका यार बे कुकुरा কথা কইছো কিলোর আগে জোর জোর হই হারিয়ানি কি যে হারি কই কেউ অঞ্চল জন্মেল তুই কুজি বাঙিরি মাই চলো কাঠিরে চোপা ছড়াই কুজি दिन पर आइला हमरा कथा नहीं बाता नहीं खाली पीड़ी चली हेलो हमें कुछ बांगरी बड़ी देखा আছে কি লছি हाइट देख मगना हाइट श्री आदल नणी जाना तांकारी गरबारु हेली जनम श्री आदल नणी जाना तांकारी गरबारु हेली जनम पितारी पाटंती जाना दगा दिया पामर के बाहे तुई जरा जरा दगा मागला तो चढ़ी जाओ जे आनी फिर आज्ञा हाथ को काम दब जड़े गुड़ बसले जड़े मुंड बता दर्द करब गुड़ा तो आज मागला को नुगा तोड़ू धरिक ब्लाउज जाके सब बचार किलो साड़ी तो देखिए देरा सवार आसी नब छईली वाला कहा नाम धरी करू खेला नब छईली वाला डाकी डाकी मकठ पड़िला नब आज मोलू तू चैता मासारा गता करी माता दक्षिण काली ताका प्रथम आसी बाई माता
ବସିଛନ୍ତି ତ ପଣ୍ଡିତ ନରକୋରାରେ। ଆଖିର ଗଜଳ ଗାଳ ସାବିତ୍ରୀ ଦେଲେ ଟି ବୁଝାମନର ଆଖିର ଗଜଳ ଗାଳ ସାବିତ୍ରୀ ଦେଲେ ଟି ବୁଝାମନର ମୋଟା ସିନ୍ଦୁର ମକାଳି କର ଦଗା ଦିଅ ପାମର ତୁଇ ଜର ଜର ଦଗା ବାଙ୍ଗିରି ତ ପୁରା ଟେକି ଦଉଛି ମତେ ତଳୁ ଦେଇଦେବ ତଣ୍ଟିରେ ମାଡ଼ିଦେବ ପୁରା ତଳୁ। ତାକୁ ବାହାଘର ହେଇଥିଲି ଏଇଟାକୁ ଆଜ୍ଞା ଏଇଟାକୁ ବାହାଇଥିଲି ଆଉ ତାକୁ ତ ପଟେଇକିରି ଆଣିଥିଲୁ ଧରି ପଳାଇଥିଲି ଧରି ପଳା ଯୋଗୁଁ ସିଏ ଆଉ ମୁଣ୍ଡରେ ଉଠିବ ହାତୀ ଲାଗି ତ ମୁଣ୍ଡରେ ଚଢି ଯାଉଛି ଆଉ। କହିଯା ନାଇଁ ନାଇଁ ଆହୁରି କହିବି ଆହୁରି କଥା ଅଛି ପାଦରେ ନେପୁର କିଏ ଦେଇଛି ଏଇରା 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 ବୁଝିଲୁ ମାଇକିନା ଗୁଡରେ ଚଢେଇବୁ ନାହିଁ ନହେଲେ ତତେ ବି ରୁଲର ଚଢେଇଲା ବେଳେ ଚଢେଇ ଦେବି। ଆହୁରି କଥା ଅଛି ପାଦରେ ନେପୁର କିଏ ଦେଇଛି ଏଇ ସଭାକୁ ମନ ସନ୍ତୋଷୀ କହ କହ ମୃଗାକ୍ଷୀ ଶୁଣି ସଭାଜନ ହେବେ ଖୁସି କହ ଏନୁ ପୁରା ଦେଲେ ମା କାଳି ନୃତ୍ୟ କରୁଅଛୁ ତା ନାମ ଭଳି ଏନୁ ପୁରା ଦେଲେ ମା କାଳି ନୃତ୍ୟ କରୁଅଛୁ ତା ନାମ ଭଳି ଗୀତେ ଲକ୍ଷ୍ମଣ ନାଇଁ ମଉଳି ମର ଏତିକି ଅଳି ମୋର ମୁଣ୍ଡେ ଦିଏ ପାଦ ଧୂଳିଆ ଆଜ୍ଞା ଏ ମାଗଣାକୁ ଯାହା ପରେ ତ କହିଦେଲା ତାହେଲେ ଆଉ ଏଇନା ଖାଲି ଟିକେ ଭଣ୍ଡେ ଦେଖେ ଝାଡୁ କରବାର ଲାଗି ପାରବି କୁକୁଡ଼ା ଦୁଇଟା ଚାରିଟା ପାର ଦଉଛି ମୁଁ ଗୋଟେ ନାଇଁ ପାରେ ପୁରା ତ ଏ ବାଙ୍ଗିରି ଆ ମୁଁ ତତେ କେତେ ଭଲ ପାଇ ଆ ମୋ ଧନ ନିଲ ଇଏ ଭଗବାନ ବାଙ୍ଗିରି ତ ପୁରା ନିଆଁ ହେଇଯାଉଛି ଏଇଟା ଲାଇବ ଆଇଲ ମୋ ଧନ ଦେଖିଲେ ଝିଅ আসুন পচারা নাই উচারা নাই পিড়ি পিড়ি মশলা এবে তেলে আসছিল দেখে এলো হয়তো আমার পবিত্র ঝগড়া নাই হয়ে তুই এলে কথা দেখি ঝগড়া হুয়ে মো বাঙালি দিল আ নাই ইয়ে ভগবান বাঙালি তো টিকে বি মন নাই আউ মনারে বাংরি কিন চালুজি হ্যাঁ বাংরি কিন চালুজি বাঙালি যে তোমার টিকে খালি খেদি দেব নাই চালি মানে তা লক্ষে টকা হাতি লাগি তো তাকু আনিছিলি আউ থরে আ মো বাঙালি লো মো বাঙালি আ এই আরে যা ভাই নাই নাই রাখ বহুত রাখ লু কি ভগবান মানে দেখলো নাই কইরি নাই বাঙালি দিতা দে এমারাও করবা মুড়ে নাই পচারি দে এলো এই শুনো না এইদিকে আরে ডেঙ্গিডা পচার টিকে হ্যাঁ তাকে তো পছারবি এটা শিব পার্বতী বিরাজমান করবে টিকে ঝাড়ু করে দিলে ভাল হইতা ঝিও হ্যালো যে মাধবর মুড়ে যে সেই করব না তো ঝিও হ্যালো আমু কমে গিরালে তুই খাউনু হ্যাঁ মুটে নাই আরে আউ নাই নাই কমাই না ইতরে নাই ତମ ଘର ଆଡେ କିଏ ଅଛି କି ରେ আজ্ঞা আমু ঘরে হ্যাঁ মজা বুড়া জুড়ে ছিলে জুড়ে জুড়ে ଯୋଡ଼େ দুই ভাই দুই সড়ু ଦୁଇ ଛଡୁ পুরা ଥିଲେ যে সোয়াকু গাড়ি চড়ি যাইଥିଲା ওটারে হ্যাঁ যে ওটাউটি ভাঙি যাইଥିଲା কি দোষী যাও জানি না ତାଙ୍କ ମାନଙ୍କୁ ପଚାରି ତୁଳା ମଜା ବୁଢା କି ଦୋଷୀ ଏଥର হ্যাঁ পুরা টিপ টপ রে আ ওটাটা ভাঙি যাইଥିଲା যে পুরা ঠিক আছে নেগা পুরা পুরা আজ্ঞা ঠিক আছে পড়া ডাকি দেবি নাকি কিরে মজা বুঢ়া
साला पेटे ले लो अब रहो में साला फटे ले लो साला साल ब्रेक लगबे मरो नहीं आई दीवार धर्मशाली चंपी मसाला ऊपर चंपी मसाला ऊपर आजिकल जो बुढ़ी मान जो नाइन दो दिन कलर तो कलर उड़े जाबे आजिकल डिस्को बुढ़ी देखना मन जाती उड़ी देखना मन जाती आजिकल डिस्को बुढ़ी देखना मन जाती उड़ी देखना मन जाती प्रधान चलছি आजकल डिस्को नहीं देखना पूरा तो देखना पूरा आजकल डिस्को नहीं देखना पूरा तो देखना पूरा अरे मन मर बड़ चिरक में पांच डिंडा बाटा
ବୁଢା ବୁଢୀ ଯାକ କଣ ନାଇଁ କରିବା ଦୁଃଖ ହବା ବହୁତ ଦୁଃଖରେ ଚଳୁଛୁ ହେଲା ଆଉ କହିଦାଡ଼ି 5 ବର୍ଷ ବୁଢୀ ଗଲା ଜୋରି ଜୋରି ଦିନ ଗଲା ଜୋରି ଜୋରି अबे सला तू हाड़े हाड़े कहीं जाऊ यार कुआई ये सलारी हाड़े खानी मन अच्छी କିରା କହୁଛୁ क्या कहबी मो गोटे सयानी दे अछि तो साइरे ସୟାଣି ଅଛି आता कोना गुंजोगी किरा दे सुनी थिली କେବରୁ କହୁଛୁ ତୁ ସୟା ହେଇଗଲୁ आ तो जाऊ दिने यार माछ आने वाला को सयानी ବାଟରେ ବେଠେଇ ଗଲୁ ଆଟକା ଦେଇଗଲ ସୟା ହେଇଗଲ मो सयाडा अछि जे खाली डिस्टर्ब कर दी सब केतला ତ ସୟା କିଛି କହୁନି सागु गाड़ी मोड़ दे बटवा सयानी गरो नीति दिया खबर दे दिया बातर सयानी गरो नीति दिया खबर दे दिया शेगड़ी गला मुई चारी दिया तू है ना को घोड़ा गुड़ी ସାଳା ହାଡି ତୁ ହାଡି ଛାଡିକି ରହିବୁ ନା ओहो नेटकी वाला क्या କି ବି ଛୁକି ଦିଗି ହଉ काय डाकलो रे ହଁ ମୁଁ ଡାକି ନେଇ নোনা মিস কল মারছি লাগি ଏବେ ତ ନାତି ଜାଣି ପାରିଲା ତୁ କିଛି ଜାଣି ପାରିଲୁନି मुई तो जान पानी से 116 में जाई ଏଟା ଯାଇଥିଲା ମୋ ଚାକିରି ଭିତରେ ଆଜି ଫେରିଛି ए नाला रे लगी ହଁ ମା ବସରେ ଫେରିଛି देखे देबो ହଁ ଅଜା ବୁଢା ଜୁହା जल गो मोल को 5टा दियो ଏ ବୁଢା କତ ମହାନ ନାରାୟଣ છો ରେ ଓଏ ବୁଢା କିରା କିରା କହୁଥିଲୁ देखो केंदु चार मन पड़ुजी ହଁ ए परसु जदी बड़ बुढ़ा दे सब पेंटी नबी आइला नहीं ହଇ ଯା କହିଲା ଦଉଥିଲୁ ନାଇଁ କି ରବେ ଏରା ହିତିଆ କରୁଛୁ ଭାଇ ମୋ କନିଆ ନାଇଁ ହାତେ ଦୂରେ ଶୁଣ ଯା ମୋ ଡାକବା କାରଣ ଏଇଟା କି ଏଇଟା ତାଙ୍କ ଶିବ ପାର୍ବତୀ ବିରାଜମାନ করবে নাতুল বৌমানକୁ କହିଲେ ଝାଡୁ କରିଦିଅ ସେମାନେ ନାଇଁ କରବା ତାକୁ ମାନଙ୍କୁ କହ করবে না হলে আজ তুই ঝাড়ু କରିକି ରେଡି ଯିବୁ ମୁଁ ଡାକ ଆଜି ଖଟା ପୁରା ତ लो ना ହଁ ନାଇଁ ଭୁସଲେ ବି ସବ हम कोईगा नाती चिंता करनी लो नातने हां ये ना कोरकुराई ना जीवो ହଉ ଆଉ देखी ना जीवो एई गांज पुष्ट कालिया चेंडालियो काड़ी की के रापी नेबे अनेक ना जाई देबो बोली ना और जीवने ହଉ ଯୋ ଝାଡୁ ଝୁଡା କରିଦିଅ ଯିବା ଆଉ লাজিয়া ହ୍ୟାଲୋ কিলা বুড়াটাকে ভন্ডে ভন্ডা পঠে দেব বলে ঝাড়ু করবা কিলা জিয়া ନାଇଁ ଲୋ লাজিয়া এই অডরানি করবা আমি নাই করবা তালো ହଁ କଥା ନେ ଆଉ ମାଇକିନାକୁ ଆଉ କହି ନାଇଁ ପାରେ ମୁଇଁ କହିବି ନହେଲେ ନା ପୁରା କହିଦେଲା କିନ୍ତୁ ସାରା ପୁରା କହିଲା କିଆ କହୁଛନ୍ତି କିରା କହୁଛନ୍ତି ବୋଲେ ଆମେ ନାଇଁ କରୁ ମେକଅପ ଛାଡି ଯିବ ପର ପରା ନହେଲେ ମାଇକିନାକୁ ନାଇଁ ରଖେ ପାଲକେ ଆଜି ତାକର ଦିନେ କୁ ମୋର ଦିନେ କିଲୋ ପିଲାହାରି କହେ ଗିର लो ପିଲାହାରି କହେ ଗିର ଇଆଡେ ଆଉ ରାସ୍ତାରେ ପାଖରେ ରାଜନଗର ମେତ୍ରାଣୀ ଆହା ମେତ୍ରାଣୀ ବେଳ ହେଉଛି ଉଚ୍ଚର কিসা কইলে খন্ডিয়া রে কিসা কইলে খন্ডিয়া শব্দ খবর কোড়ে খন্ডিয়াটা আছে তুই মাইকিনা দেখে বলি হ্যাঁ দেখা
चल हरे यार झाड़ू करी भी निकाल हुआ मैं तारा सत्तागी तारा कठोर सुरा मैं କହିଲୁ ଲଟକି ଆଉ ହାତ ଗୋଡ଼ ଧରି ଭାଙ୍ଗିବି ପାଟି ମେତ୍ରାଣୀ ମେତ୍ରାଣୀ यार ତୁ ତୁମ କାମ ଚୁରେଇ ଖାଉଛି ଏସବୁ ମଜାରେ ଦେଖାଉଛେ ଯେ ଯୁଗ ବସିଛନ୍ତି ସବୁ ସମାଜ ଯୋଡ଼ା ମାଗିନା ତ ଝୁଣି ଦଉଛେ ଯୋଡ଼ା ମାଗିନା ଖାଲି ଝୁଣି ଦଉଛେ ନାଇଁ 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 ତାଏ ବାଙ୍ଗିରି କଥା କହିବି ଧରି ପଳା ଆଇଥିଲେ ବି କହିବି ତା କଥା ଆଉ ଲୋତସାନ ଭଉଣୀ ଥିଲା ଲୋତସାନ ଭଉଣୀ ଥିଲା କହିବି ଆହୁରି ଆଉ ଟୋକାଲ ବଚା ବି ପକେଇ ଦେଲା ମେତ୍ରାଣୀ ମେତ୍ରାଣୀ ଯାହା ହଟ ହଟା କଲା କଥା କହିଲା ଯେ ଝିଅ ତା ଭଉଣୀ କୁଆଡେ ଯିବ ହ୍ୟାଲୋ ଏ ମତେ ତୁ କହୁଛୁ ବାଛି ମତେ ତୁ କହୁଛୁ ବାଛି କହିବି ଆହୁରି କହିବି ଟିକେ ନାହିଁ ହଁ କୋଣେ ଦେଖିଦେବୁ ଆୟ ତ ଦେଖି କୋଣିକି ଦେଖି ତା ଭଉଣୀ ଗୁଣ କହିବି ଆଜି ଚକଲେଟ ଖାଉଛି ହରିଓ ପିଲା ସଙ୍ଗେ ମତେ ମାଗିନା ସାଙ୍ଗେ ନାଇଁ ଲାଗିପାରେ ସିଏ ଆମକୁ ଗୋଟେ ମାରି ସିଏ ଆହୁରି ଗୋଟେ ନମାରିଲେ ଶାନ୍ତି ନାହିଁ ଆଉ ପିଲା ଜାଣିଛେ ପଚାରି ଦେଖିବା କିସ କହିଲୁ ମୁଁ ଖରାରେ କିସ କହିଲୁ ମୁଁ ଖରା ମା ତାର ବୁଲାଲିଛି ବଜାରେ ଭାଇ ତାର ନିତି ବୁଲା ଘର ଘର ମା ତାର ଆଜ୍ଞା ନାଇଁ ମୋର ପୁରା ଇଜ୍ଜତ ଉଡେଇ ସାଇଲେ ନା ଦେଖ ମଉସା ଜୁଡ଼ା ଜୁଡ଼ା ବେଳକୁ ପାଣି ମରିଯାଉଛି ତାର ମୋର ଆଉ କାତ ପାଉନାହିଁ ଆଉ କିରା କରିବି ନାଇଁ ମାଇଲା ଆଉ ବୁଝେଇ ବୁଝାଇ ଘର କଥା ଦାଣ୍ଡରେ ପକା ହଁ ଇଜ୍ଜତ ଯିବ ନାଇଁ ହଁ ଠିକ କହିଲ ଆଉ ଯା